ܕܪܫܢܐ ܐܢܐ ܓܗܐ ܐܫܥܝܐ، ܕܪܫܢܐ ܕܝܘܠܦܢܐ، ܝܘܠܦܢܐ ܣܕܪܐ ܫܒܝܥܝܐ. ܐܕܝܘܡ ܦܐܚ ܡܢܘܟܘܢ ܕܪܫܐ ܕܝܠܗ ܕܪܫܐ ܕ17 ܝܠܘܦ̈ܐ. ܐܝܟ ܕܪܫܐ ܕ16 ܫܩܠ ܠܢ ܗܪ ܡܘ ܝܗܘܐ ܬܢܝܬܐ ܕܦܣܘܩܐ، ܦܣܘܩܐ 12، ܡܛܐ ܗܘܐ ܠܢ ܫܘܐܠܐ ܕܚܡܫܐ، ܫܡܗܬܐ ܒܘܫ ܛܒܬܐ ܠܫܪܝܐ ܕܚܒܫ ܥܠ ܟܡܝܘܬܐ ܪܒܬܐ ܡܢ ܦܫܘܪܐ. ܘܐܝܟ ܕܪܫܐ ܕܥܒܝܪܗ ܝܠܘܦ̈ܐ ܐܡܝܪܝ ܠܘܟ ܫܪܝܐ ܡܘ ܝܠܗ، ܐܝܡܢ ܕܚܘܚܬ ܚܕ ܗܘܠܐ ܡܢ ܗܘܠܐ ܐܚܪܢܐ، ܝܢ ܟܘܬܠܐ ܕܚܕ ܡܢ ܥܓܪܐ ܕܚܕ ܗܘܠܐ ܐܚܪܢܐ، ܒܝܗܒܠ ܠܘܟ ܫܪܝܐ، ܝܥܢܝ ܡܐ ܫܪܝܐ، ܦܐܘܠ ܐܘܐ ܝܠܗ ܫܪܝܐ. ܚܘܚ ܠܗ ܡܢ ܚܕܕܐ، ܡܘ ܒܐܡܪܚ ܠܗ؟ ܒܐܡܪܚ ܠܗ ܫܪܝܐ، ܘܐܢ ܠܐ ܚܘܚ ܠܗ ܡܢ ܚܕܕܐ، ܠܐ ܐܡܪܚ ܠܗ ܫܪܝܐ ܝܠܘܦ̈ܐ. ܟܡܐ ܕܡܙܝܕܬ ܟܡܝܘܬܐ ܕܦܫܘܪܐ ܓܘ ܡܦܫܪܢܐ، ܝܥܢܝ ܐܟܐ ܡܠܚܐ ܐܡܪܚ ܠܗ ܦܫܘܪܐ، ܘܐܝܟ ܕܐܡܪܚ ܡܝܐ ܐܡܪܚ ܠܗ ܡܦܫܪܢܐ ܕܡܘܦܫܪܐ. ܟܡܐ ܕܡܙܝܕܬ ܟܡܝܘܬܐ ܕܦܫܘܪܐ ܓܘ ܡܦܫܪܢܐ، ܩܢܛܪܢܬܐ ܕܝܗ ܒܬ ܙܝܕܐ. ܕܐܗܐ ܒܬ ܚܢܝ ܝܠܘܦ̈ܐ ܫܘܐܠܐ ܕܐܫܬܐ. ܫܘܐܠܐ ܕܐܫܬܐ. ܡܘ ܝܠܗ ܒܐܡܪܐ ܫܘܐܠܐ ܕܐܫܬܐ؟ ܐܝܡܐ ܗܘܠܐ ܕܐܬܐ ܡܨܝܢܬܐ ܝܠܗ ܦܪܫܬܐ ܠܗܘܠܐ ܒܘܫ ܦܫܝܛܐ؟ ܐܝܡܐ ܗܘܠܐ ܕܐܬܐ ܡܨܝܢܬܐ ܝܠܗ ܦܪܫܬܐ ܠܗܘܠܐ ܒܘܫ ܦܫܝܛܐ؟ ܝܠܘܦ̈ܐ ܚܙܝ ܠܐܟܐ ܫܘܐܠܐ ܕܐܫܬܐ ܕܝܠܗ ܒܐܡܪܐ، ܐܝܡܐ ܗܘܠܐ ܕܐܬܐ ܡܨܝܢܬܐ ܝܠܗ ܠܦܪܫܬܐ ܠܗܘܠܐ، ܦܪܫܬܐ، ܚܠܬܐ، ܦܪܫܬܐ، ܦܪܫܬܐ ܠܗܘܠܐ ܒܘܫ ܦܫܝܛܐ. ܠܗܘܠܐ ܒܘܫ ܦܫܝܛܐ. ܝܠܘܦ̈ܐ، ܗܝܘ ܠܢ ܐܠܗ ܒܐܡܪܐ ܠܗܘܠܐ ܒܘܫ ܦܫܝܛܐ صوديوم. ܒܬܢ ܝܠܘܦ̈ܐ ܐܟܐ صوديوم، Na. ܡܘ ܝܠܗ؟ ܪܥܝܢܘܟ صوديوم ܝܠܗ ܐܣܛܘܟܣܐ، إذن ܐܣܛܘܟܣܐ ܠܐ ܝܠܗ ممكن ܦܠܚܬܐ ܐܘ ܦܪܫܬܐ ܠܗܘܠܐ ܒܘܫ ܦܫܝܛܐ. إذن ܐܠܦ ܦܘܕܐ ܝܠܗ ܝܠܘܦ̈ܐ. ܒܝܬ، ܡܘ ܝܠܗ ܒܐܡܪܐ؟ ܡܝܐ ܡܠܘܚܐ. ܝܥܢܝ ܒܬܢ ܡܝܐ، ܐܝܬܠܝ ܡܝܐ ܡܠܘܚܐ. ܡܢ ܡܘܕܝ ܬܪܨܝ ܡܝܐ ܡܠܘܚܐ؟ ܡܢ ܡܝܐ، H2O، ܘܡܠܚܐ NaCl. ܡܢ ܡܝܐ ܡܠܘܚܐ ܬܪܨܝ ܡܢ ܡܝܐ ܘܡܠܚܐ ܕܝܠܗ كلوريد ܕصوديوم، NaCl. أكيد ܥܣܩܐ ܝܠܗ ܩܕ ܦܪܫܢ. ܗܪ ܓܗܐ ܩܕܡܝܬܐ ܦܪܫܢ ܕܡܝܐ ܡܢ ܡܠܚܐ، ܘܓܗܐ ܬܪܝ ܦܪܫܢ ܡܠܚܐ. ܕܓܡܠ، ܐܘ ܒܐܡܪܐ، ܓܡܠ ܝܠܗ ܡܝܐ ܒܬܢ. ܝܥܢܝ ܕܗܘܐ ܠܝ ܡܝܐ ܡܠܘܚܐ ܒܣܢܝܐ ܝܠܗ ܐܢ ܦܪܫܢ ܡܝܐ. أكيد ܝܠܘܦ̈ܐ ܒܘܫ ܦܫܝܛܐ ܝܠܗ ܩܕ ܦܪܫܢ ܡܝܐ. ܡܝܐ ܬܪܨܝ ܡܢ ܡܘܕܝ؟ ܬܪܨܝ ܡܢ هيدروجين ܘأكسجين. ܒܘܫ، ܐܝܟ ܕܐܡܪܚ ܢܝ، ܡܨܝܢܬܐ ܝܠܗ ܩܕ ܦܪܫܢ ܡܝܐ ܡܢ ܡܝܐ ܡܠܘܚܐ. إذن ܦܘܢܝܐ ܕܫܘܐܠܐ ܕܐܫܬܐ ܝܠܘܦ̈ܐ ܝܠܗ ܓܡܠ. ܓܡܠ ܡܘ ܝܠܗ؟ ܝܠܗ ܡܝܐ ܘܪܡܙܐ ܩܕ ܝܕܥܬ H2O، H2O ܒܫܪܝ ܦܝܫܐ ܠܢ هيدروجين، ܝܬܪ أكسجين ܝܠܗ ܒܘܫ، ܐܝܟ ܕܐܡܪܚ ܢܝ، ܡܨܝܢܬܐ ܐܘ ܒܘܫ ܛܒܬܐ ܝܠܗ ܩܕ ܦܪܫܢ. ܫܘܐܠܐ ܕܫܒܥܐ ܝܠܘܦ̈ܐ ܒܐܡܪܐ، ܐܝܡܐ ܡܢ ܡܕܐܬܐ ܠܐ ܡܙܝܕ ܣܘܪܗܒܐ ܕܦܫܪܬܐ ܕܓܘܫܡܐ ܛܡܝܡܐ؟ ܙܐ، ܐܝܬ ܗܘܐ ܠܢ ܣܘܪܗܒܐ ܕܓܘܫܡܐ ܛܡܝܡܐ، ܐܝܬ ܗܘܐ ܠܢ ܬܠܬܐ ܐܘܪ̈ܚܬܐ ܝܠܘܦ̈ܐ، ܩܕܡܝܬܐ ܫܚܩܬܐ ܒܫܥܫܬܐ ܐܘ ܡܙܝܥܬܐ، ܬܠܬܐ ܚܠܛܐ، ܒܗܝ ܕܐܪܒܥܐ ܡܙܝܕܬܐ ܕܪܓܐ ܕܚܡܝܡܘܬܐ ܕܓܘܫܡܐ. إذن ܐܠܦ ܗܘܠ ܒܐܡܪܐ، ܢܚܬܬܐ ܕܪܓܐ ܕܚܡܝܡܘܬܐ ܕܓܘܫܡܐ. ܐܝܢܝ ܗܘܠ ܒܐܡܪܐ ܐܝ ܡܢ ܡܕܐܬܐ ܠܐ ܡܙܝܕ، ܝܠܘܦ̈ܐ ܐܟܐ ܡܪܟܙܬ ܠܐ ܡܙܝܕ. ܒܝܬ، ܫܚܩܬܐ ܕܓܘܫܡܐ ܛܡܝܡܐ. أكيد ܐܚܢܝ ܡܘ ܐܡܪܐ ܚܕ ܐܘܪܚܐ ܠܡܙܝܕܬܐ ܣܘܪܗܒܐ ܕܦܫܪܬܐ ܕܓܘܫܡܐ ܛܡܝܡܐ ܡܘ ܗܘܐ؟ ܫܚܩܬܐ. ܒܝܬ، ܡܦܚܠܬܐ ܓܡܠ. ܡܙܝܥܬܐ، ܝܥܢܝ ܡܙܝܥܬ ܠܗ ܓܘܫܡܐ. ܕܠܬ، ܪܝܡܬܐ ܕܪܓܐ ܕܚܡܝܡܘܬܐ. ܝܠܘܦ̈ܐ ܐܟܐ ܕܝܕܥܬ. ܒܝܬ ܘܓܡܠ ܕܠܬ، ܬܠܬܢܝ ܝܠܗ ܐܘܪ̈ܚܬܐ ܠܡܙܝܕܬܐ ܦܫܪܬܐ ܕܪܓܐ ܕܚܡܝܡܘܬܐ ܕܓܘܫܡܐ ܛܡܝܡܐ. إذن، ܐܠܦ ܗܘܠ ܒܐܡܪܐ، ܡܢܚܬܬܐ ܕܪܓܐ ܕܚܡܝܡܘܬܐ. ܐܝܕܢ ܝܠܘܦܐ ܝܠܗ ܐܝܟ ܕܐܡܪܚ ܐܚܢܝ، ܐܘ ܦܘܢܝܐ ܬܪܝܨܐ ܝܠܗ ܐܠܦ. ܐܝܕܢ ܫܘܐܠܐ ܕܫܒܥܐ، ܐܝܡܐ ܡܢ ܡܐ ܕܐܬܐ ܠܐ ܡܙܝܕ ܣܘܪܗܒܐ، ܠܐ ܡܙܝܕ ܣܘܪܗܒܐ ܕܦܫܪܬܐ، ܣܘܪܗܒܐ ܕܦܫܪܬܐ ܕܡܘܕܝ؟ ܕܓܘܫܡܐ ܛܡܝܡܐ. ܐܝܕܢ ܦܘܢܝܐ ܕܘܙ ܝܠܗ ܐܠܦ، ܡܢܚܬܬܐ ܕܪܓܐ ܕܚܡܝܡܘܬܐ. ܐܠܦ ܝܠܗ ܕܘܙ، ܡܢܚܬܬܐ ܕܪܓܐ ܕܚܡܝܡܘܬܐ. ܐܘܐ ܝܠܗ ܦܘܢܝܐ ܕܘܙ، ܝܠܗ ܡܢܚܬܬܐ ܕܪܓܐ ܕܚܡܝܡܘܬܐ. ܡܢܚܬܬܐ، ܐܟܐ ܒܚܠܕܐ ܝܠܘܦܐ، ܡܢܚܬܬܐ ܕܪܓܐ ܕܚܡܝܡܘܬܐ ܕܓܘܫܡܐ، ܐܝܐ ܝܠܗ ܕܘܙ. ܐܘܐ ܝܗܘܐ ܦܘܢܝܐ ܕܫܘܐܠܐ ܕܫܒܥܐ ܝܠܘܦ̈ܐ. ܕܐ ܒܕܚܢܝ ܫܘܐܠܐ ܬܡܝܢܝܐ ܡܢ ܬܢܝܬܐ ܕܦܣܘܩܐ. ܦܣܘܩܐ ܟܡܐ؟ 12. ܕܐ ܒܣ ܫܘܐܠܐ ܬܡܢܝܐ ܡܘ ܝܠܗ ܒܐܡܪܐ: ܐܝܡܐ ܡܢ ܗܘܠܐ ܕܐܬܝ ܗܘ ܚܒܫܬܝܗܝ ܚܘܝܕܐ، ܐܘ ܚܘܝܕܐ ܟܝܡܝܐܝܬ؟ ܐܝܡܐ ܡܢ ܗܘܠܐ ܕܐܬܝ ܗܘܝ ܚܒܝܫܬܝܗܝ ܚܘܝܕܐ ܟܝܡܝܐܝܬ؟ ܫܘܐܠܐ ܬܡܢܝܐ. ܐܝܡܐ ܡܢ ܗܘܠܐ ܕܐܬܝ ܚܒܝܫܬܝܗܝ ܚܘܝܕܐ ܟܝܡܝܐܝܬ؟ ܝܥܢܝ ܝܠܘܦ̈ܐ، ܐܝܡܐ ܡܢ ܗܘܠܐ ܕܐܬܝ ܡܕܟܘܪܐ ܡܘ ܝܠܗ؟ ܫܪܝܐ. ܝܥܢܝ ܫܪܝܐ ܡܚܝܕܝ ܟܝܡܝܐܝܬ. ܒܝܬ، ܛܝܢܝܐ، ܓܡܠ، ܡܪܟܒܐ. ܝܠܘܦ̈ܐ، ܦܘܢܝܐ ܕܝܠܗ ܕܘܙ ܝܠܗ ܓܡܠ. ܡܘ ܝܠܗ؟ ܝܠܗ ܡܪܟܒܐ. ܙܐ ܝܠܘܦ̈ܐ ܕܐܟܝ ܒܐܬܢ ܒܘܬ ܕܐܘܐ ܛܘܦܣܐ، ܒܘܬ ܕܐܘܐ ܦܘܢܝܐ ܝܗܒܢ ܚܕ ܛܘܦܣܐ ܩܕ ܝܕܥܬ ܡܪܟܒܐ ܚܝܕܝ ܟܝܡܝܐܝܬ. ܐܝܬܠܢ ܗܪ ܒܬ ܚܢܝ. ܐܘܐ ܡܘ ܝܠܗ؟ ܨܘܕܝܘܡ، Na. ܝܬܝܪ ܟܠܘܪ، Cl. Na ܡܘ ܝܠܗ؟ ܐܣܛܘܟܣܐ. ܡܘ ܐܣܛܘܟܣܐ؟ ܩܢܛܝܐ ܠܐܟܐ. ܐܝܟ ܕܐܡܪܚ ܐܚܢܝ خطر ܝܠܗ. ܐܘܦ ܟܠܘܪ ܝܠܗ ܐܣܛܘܟܣܐ ܩܢܛܝܐ. ܡܘ ܒܝܗܒܠ ܠܗ؟ ܝܗܒܠ ܠܗ NaCl. NaCl ܡܘ ܝܠܗ ܝܠܘܦ̈ܐ؟ ܝܠܗ ܟܠܘܪܝܕ ܕܨܘܕܝܘܡ. ܟܠܘܪܝܕ ܨܘܕܝܘܡ. ܟܠܘܪܝܕ ܕܨܘܕܝܘܡ ܡܘ ܝܠܗ؟ ܡܠܚܐ ܕܡܘܕܝ؟ ܕܬܘܪܣܝܐ. ܐܝܬܢ، ܐܟܐ ܡܘ ܦܝܫܠܗ ܠܢ ܝܠܘܦ̈ܐ؟ ܦܝܫܠܗ ܡܪܟܒܐ. ܡܪܟܒܐ. ܐܘܐ ܝܠܗ ܡܪܟܒܐ. ܐܘܐ ܡܪܟܒܐ ܡܚܘܝܕ ܠܗ ܟܝܡܝܐܝܬ ܝܢ ܠܐ ܡܚܘܝܕ ܠܗ؟ أكيد ܗܘܐ ܠܗ ܐܣܘܪܐ ܟܝܡܝܝܐ ܒܝܢ ܨܘܕܝܘܡ ܘܟܠܘܪ، ܩܕ ܡܘ ܝܗܒܠ ܠܝ؟ ܩܕ ܝܗܒܠ ܠܝ ܝܠܘܦ̈ܐ ܟܠܘܪܝܕ ܕܨܘܕܝܘܡ ܕܝܠܗ ܡܠܚܐ ܕܬܘܪܣܝܐ. ܐܝܐ ܝܗܘܐ ܦܘܢܝܐ ܕܫܘܐܠܐ ܬܡܢܝܐ. ܫܘܐܠܐ ܕܬܫܥܐ ܒܐܡܪܐ: ܐܣܛܘܟܣ̈ܐ ܡܡܛܝܢ̈ܐ ܛܒ̈ܐ ܠܬܘܩܦܐ ܚܡܝܡܘܬܢܝܐ، ܡܨܝܢܬܐ ܫܚܠܦܬܐ ܕܐܣܟܝܡ̈ܐ ܒܦܫܝܛܘܬܐ. ܐܣܛܘܟܣ̈ܐ ܡܘ ܝܠܗ؟ ܐܝܬܠܘܟ ܝܠܘܦ̈ܐ ܚܦܪ̈ܐ، ܕܡܘܕܝ ܚܦܪ̈ܐ؟ ܠܐ ܚܦܪ̈ܐ. ܝܥܢܝ ܐܢ ܕܐܚܢܝ ܐܣܛܘܟܣ̈ܐ ܐܝܟ ܒܕܪܝ ܠܗ ܓܘ ܬܠܬܐ ܟܢܘܫܝܬ̈ܐ. ܫܘܐܠܐ ܕܬܫܥܐ، ܗܘܠ ܒܐܡܪܐ ܫܘܐܠܐ: ܐܣܛܘܟܣ̈ܐ ܡܡܛܝܢ̈ܐ ܛܒ̈ܐ ܠܬܘܩܦܐ ܚܡܝܡܘܬܢܝܐ. ܐܣܛܘܟܣ̈ܐ ܡܡܛܝܢ̈ܐ ܛܒ̈ܐ ܠܚܡܝܡܘܬܐ ܘܩܒܠܢܐ ܠܕܝܩܬܐ ܘܓܪܫܬܐ. ܡܐ ܝܠܗ ܝܠܘܦܐ؟ ܩܒܠܢܐ ܠܕܝܩܬܐ ܘܓܪܫܬܐ. ܐܣܛܘܟܣܐ ܕܝܠܗ ܩܒܠܢܐ ܡܡܛܝܢܐ ܛܒܐ ܠܚܡܝܡܘܬܐ ܘܩܒܠܢܐ ܠܕܝܩܬܐ ܘܠܓܪܫܬܐ ܡܘ ܝܠܗ؟ ܚܦܪܐ، ܕܡܘܕ ܚܦܪܐ؟ ܠܐ ܚܦܪܐ. ܝܠܘܦܐ ܦܘܢܝܐ ܕܝܠܗ ܕܘܙ ܝܠܗ ܡܢ ܫܘܐܠ ܕܬܫܥܐ، ܐܠܦ ܝܠܗ ܚܦܪܐ. ܣܒܒ ܐܢ ܐܚܢܝ ܐܡܪܚ ܕܝܠܝܬܐ ܕܚܦܪܐ ܡܘ ܝܠܗ؟ ܩܒܠܢܐ ܠܕܝܩܬܐ، ܩܒܠܢܐ ܠܓܪܫܬܐ، ܡܡܛܝܢܐ ܛܒܐ ܠܬܘܩܦܐ ܚܡܝܡܘܬܢܝܐ ܘܡܪܐ ܒܪܝܩܘܬܐ. ܕܐ ܒܬ ܝܠܘܦܐ ܫܘܐܠ ܕܬܫܥܐ، ܡܐ ܝܠܗ ܦܘܪܫܢܐ ܒܝܢ ܐܣܛܘܟܣ̈ܐ ܡܪܟܒ̈ܐ؟ ܫܘܐܠܐ ܕܬܫܥܐ، ܐܝܬܠܝ ܐܣܛܘܟܣܐ. ܐܣܛܘܟܣܐ. ܐܘܐ ܡܘ ܝܠܗ؟ ܡܪܟܒܐ. ܐܣܛܘܟܣܐ ܗܘܠܐ ܨܦܝܐ، ܗܘܠܐ ܨܦܝܐ ܠܐ ܝܠܗ، ܝܥܢܝ ܠܐ ܝܠܗ ممكن ܦܠܚܬܐ ܠܗܘܠܐ ܒܘܫ ܦܫܝܛܐ، ܠܐ ܒܫܒܝܠܐ ܟܝܡܝܐ ܘܠܐ ܦܝܙܝܐ. ܠܐ ܒܫܒܝܠܐ ܟܝܡܝܐ ܘܠܐ ܦܝܙܝܐ. ܡܪܟܒܐ ܗܘܠܐ ܬܪܨ ܡܢ ܚܘܝܕܐ ܢܬܪܐ ܕܬܪܝܢ ܐܣܛܘܟܣ̈ܐ ܚܘܝܕܐ ܟܝܡܝܐܝܬ. ܚܘܝܕܐ ܟܝܡܝܐܝܬ. ܛܘܦܣܐ ܡܘܕܝ؟ ܐܝܟ ܨܘܕܝܘܡ، ܛܘܦܣܐ ܐܠܘܡܝܢܝܘܡ، ܟܪܒܘܢ. ܐܢ ܡܘ ܝܠܗ؟ ܗܘܠܐ ܨܦܝܐ ܝܠܗ ܕܝܠܗ ܐܣܛܘܟܣ̈ܐ. ܗܘܠܐ ܬܪܨ ܡܢ ܚܘܝܕܐ ܕܢܬܪܐ ܕܬܪܝܢ ܐܣܛܘܟܣ̈ܐ ܐܘ ܐܝܟ ܡܘܕܝ؟ ܐܘܐ ܟܪܒܘܢ ܝܠܗ ܐܣܛܘܟܣܐ، ܝܬܪ ܐܘܟܣܝܓܢ O2، ܡܘ ܒܝܗܒܠ ܠܝ؟ ܬܪܝܢܝܬܐ ܕܐܘܟܣܝܕ ܕܟܪܒܘܢ، ܐܝܟ ܚܕ ܝܠܘܦܐ ܦܐܫ ܡܪܟܒܐ. ܐܘܐ ܝܠܗ ܐܣܛܘܟܣܐ، ܐܘܐ ܟܪܒܘܢ ܝܠܗ ܐܣܛܘܟܣܐ، ܐܘܟܣܝܓܢ ܝܠܗ ܐܣܛܘܟܣܐ، ܦܐ ܡܘ ܒܝܗܒܠ ܠܢ؟ ܒܝܗܒܠ ܠܢ ܡܪܘܟܒܐ. ܐܟܐ ܟܐ ܡܚܝܕܝ ܘܐܣܪܝ ܥܡ ܚܕܕܐ ܒܬ ܐܣܘܪ̈ܐ ܟܝܡܝܝ̈ܐ، ܕܐܣܪܝ ܒܢ ܚܕܕܐ ܕܝܠܗ ܐܣܘܪ̈ܐ ܟܝܡܝܝ̈ܐ. ܕܐ ܒܬ ܚܢܝ ܫܘܐܠܐ ܕ11، ܠܐ ܒܬ ܚܢܝ ܫܘܐܠ 12 ܝܠܘܦ̈ܐ، ܚܕܟܡܐ ܒܫܒܩܚ ܡܢ ܕܐܢܐ ܫܘܐܠ̈ܐ ܕܝܠܗ ܦܫܝܛܐ، ܒܬ ܥܝܩܘܬܐ ܕܥܕܢܐ. ܫܘܐܠ 12 ܒܐܡܪܐ: ܡܐ ܝܠܗ ܩܢܛܪܢܬܐ ܕܫܪܝܐ ܦܝܫܠܗ ܛܝܒܐ ܒܦܫܪܬܐ 50 ܓܪܡ ܡܢ ܡܠܚܐ ܓܘ ܟܡܐ 200 ܡܠܝܠܝܬܪ̈ܐ ܡܢ ܡܠܚܐ؟ ܕܐ ܒܬ ܚܢܝ ܡܐ ܝܠܗ ܩܢܛܪܢܬܐ ܕܫܪܝܐ. ܒܬ ܚ ܝܠܘܦ̈ܐ، ܫܘܐܠܐ ܕ11، ܕܝܠܗ ܩܢܛܪܢܬܐ ܕܡܘܕܝ؟ ܩܢܛܪܢܬܐ ܕܫܪܝܐ. ܫܘܐܠܐ ܕܦܚܠܬܐ 12، ܡܝܪܢ ܚܝܠܐ ܡܚܠܚ ܫܘܐܠܐ 12. ܘܒܐܡܪܐ ܡܘ ܝܠܗ ܛܠܝܒܐ ܡܢܢ ܝܠܘܦ̈ܐ؟ ܡܐ ܝܠܗ، ܡܘ ܝܠܗ؟ ܩܢܛܪܢܬܐ. ܩܢܛܪܢܬܐ ܕܡܘܕܝ؟ ܕܫܪܝܐ. ܝܥܢܝ ܐܝ ܛܠܝܒܐ ܡܢܝ. ܕܐ ܒܬܢ. ܗܘܠ ܗܝܒܐ ܠܝ ܓܘ ܫܘܐܠܐ ܡܘ ܝܠܗ ܗܝܒܐ ܝܠܘܦ̈ܐ؟ ܗܘܠ ܗܝܒܐ 50 ܓܪܡ ܡܢ ܡܠܚܐ. ܝܥܢܝ ܠܐܟܐ ܗܝܒܐ ܠܝ ܝܠܘܦ̈ܐ 50 ܓܪܡ ܡܢ ܡܘܕܝ؟ ܡܢ ܡܠܚܐ. ܓܘ، ܘܡܘܕܝ ܓܘ ܐܝ ܡܠܚܐ ܓܘ ܡܘ ܝܠܗ؟ ܓܘ 200 ܡܠܝܠܝܬܪ̈ܐ. 200 ܡܘܕܝ؟ ܡܠܝܠܝܬܪ̈ܐ ܡܢ ܡܘܕܝ؟ ܡܢ ܡܝܐ. ܡܘ ܝܠܗ ܐܡܝܪܐ ܝܠܘܦ̈ܐ؟ 200 ܡܠܝܠܝܬܪ̈ܐ ܡܢ ܡܝܐ. ܡܘ ܝܠܗ ܒܐܡܪܐ؟ ܡܐ ܝܠܗ ܩܢܛܪܢܬܐ؟ ܒܬܢ ܝܠܘܦ̈ܐ، ܩܢܘܢ ܩܢܛܪܢܬܐ ܕܫܪܝܐ. ܕܫܪܝܐ. ܐܝܬܠܝ قانون. قانون ܡܢ ܐܡܪܐ ܐܝܟ ܕܐܡܝܪܢ ܕܪܣܘܪܐ ܝܠܘܦ̈ܐ، كتلة ܡܦܫܪܢܐ، كتلة ܕܦܫܘܪܐ ܒܚܠܬܐ، كتلة ܕܦܫܘܪܐ. ܡܘܕܝ ܐܟܐ ܗܘܠܢ؟ جرام. ܥܠ ܥܓܪܐ، ܝܠܘܦ̈ܐ، ܐܟܐ ܥܓܪܐ ܡܦܫܪܢܐ. ܒܡܘܕܝ؟ ܡܠܝ ܠܝܬܪܐ. ܝܠܘܦ̈ܐ، ܐܢ ܐܘܦ ܐܝܟ ܕܪܫܐ ܕܥܒܪܝ ܡܘܕܟܪܝ ܠܗ، ܐܡܝܪܝ، ܝܥܢܝ ܠܐ ܗܘ ܐܡܝܪ ܠܗ ܐܚܪܢܐ ܐܝܐ ܝܠܗ كتلة، ܠܐ ܐܘܟܝ، ܐܘܐ ܝܠܗ ܥܓܪܐ. ܕܐܟܝ ܒܝܕܥܬ ܝܠܘܦ̈ܐ؟ ܝܕܥܬ ܒܬ ܚܕܝܘܬܐ. ܣܒܒ كتلة، ܚܕܝܘܬܐ كتلة ܡܘ ܝܠܗ؟ ܡܠܝ جرام، جرام ܘكيلو جرام. ܚܕ ܡܢ ܕܐܢܝ ܚܕܝܘܬܐ ܚܙܐ ܠܘܟ ܕܝܠܗ ܗܝܒ ܠܘܟ مثلا 10 ܗܕܟܐ، 20 كيلو جرام، ܝܢ 100 جرام، ܝܢ 1000 ܡܠܝ جرام، ܐܢܐ ܡܘ ܝܠܗ؟ ܝܠܗ ܝܠܘܦ̈ܐ كتلة. ܕܐܟܝ ܚܙܐ ܠܘܟ؟ ܒܚܕܝܘܬܐ. ܠܐ ܝܠܗ ܡܘܕܟܪܐ ܗܝܒ ܥܓܪܐ. ܕܐܟܝ ܒܝܕܥܬ ܝܢܐ ܥܓܪܐ ܝܠܘܦ̈ܐ؟ ܡܦܠܚܚ ܡܠܝ ܠܝܬܪܐ، ܠܝܬܪܐ، ܐܢܐ ܕܝܢܝ ܥܓܪܐ ܕܫܟܠܐ، ܣܒܒ ܚܙܝ ܫܟܠܐ ܡܘ ܡܦܠܚ ܠܢ ܡܢܝܗܝ؟ ܡܝܐ، ܡܝܐ ܫܟܠܐ ܝܠܗ ܐܢ ܠܐ. ܒܣ ܐܢ ܐܬܢ ܚܙܢ ܗܘܐ ܠܝ ܝܠܘܦܐ ܓܘܫܡܐ ܛܡܝܡܐ ܡܛܘܟܣܐ. ܡܘ ܡܦܠܚܢ ܡܢܝܗܝ؟ ܐܡܐ ܡܦܠܚܢ ܡܬܪܐ ܡܩܘܦܣܐ ܐܘ ܣܢܬܝܡܬܪܐ ܡܩܘܦܣܐ. ܦܐ ܐܟܐ ܐܢ ܠܐ ܗܘ ܗܝܒ، ܕܐܟܝ ܚܙܐ ܠܝ ܕܝܠܗ ܥܓܪܐ ܝܠܘܦ̈ܐ؟ ܒܚܕܝܘܬܐ. ܚܕܝܘܬܐ ܕܡܘܕܝ؟ ܡܬܪܐ ܡܩܘܦܣܐ ܐܘ ܣܢܬܝܡܬܪܐ ܡܩܘܦܣܐ. ܐܝܕܢ ܒܬܚ ܫܪܝܬܐ ܕܐܘܐ ܫܘܐܠܐ. ܐܡܝܪܢ كتلة ܕܡܘܕܝ؟ ܕܦܫܘܪܐ ܥܠ كتلة ܕܦܫܘܪܐ ܟܡܐ ܝܠܗ؟ 50 جرام ܡܢ ܡܘܕܝ؟ ܐܝܐ ܡܠܚܐ. ܝܠܗ ܦܫܘܪܐ. ܘكتلة ܕܡܦܫܪܢܐ ܟܡܐ ܝܠܗ؟ 200 ܡܠܝ ܠܝܬܪܐ. ܡܘ ܝܠܗ؟ ܝܠܗ ܡܝܐ. ܐܝܕܢ ܩܢܛܪܢܬܐ، ܩܢܛܪܢܬܐ ܫܘܝܐ. ܐܢ ܐܬܢ ܦܠܚܢ، ܚܠܬܐ، ܩܢܛܪܢܬܐ. ܦܠܚܢ 50، ܐܟܬܒ ܗܝ، 50 جرام ܠ200 ܡܠܝ ܠܝܬܪܐ. ܐܝܐ 0 ܒܙ ܡܢ 0، ܦܐ 0 ܦܪܘܫܐ 25. ܡܘ ܒܐܡܪܢ ܠܐܟܐ؟ جرام ܠܟܠ ܡܠܝ ܠܝܬܪܐ. ܦܐ ܐܟܐ ܐܢ ܐܬܚ ܐܡܪܚ ܝܠܘܦ̈ܐ ܩܢܛܪܢܬܐ، ܝܥܢܝ ܚܕܝܘܬܐ ܕܩܢܛܪܢܬܐ ܡܘ ܝܠܗ؟ ܒܐܡܪܬ ܝܢܐ جرام ܠܟܠ ܡܠܝ ܠܝܬܪܐ. ܕܐܟܝ ܚܙܐ ܠܝ؟ كتلة، ܐܝܟ ܕܐܡܪܚ ܦܫܘܪܐ ܐܘ ܥܠ ܥܓܪܐ ܕܡܦܫܪܢܐ ܡܘ ܒܝܗܒܠ ܠܢ؟ ܒܝܗܒܠ ܠܢ ܝܠܘܦ̈ܐ ܩܢܛܪܢܬܐ. ܐܘܐ ܝܗܘܐ ܦܘܢܝܐ ܕܫܘܐܠܐ ܕ12. ܕܐܒܐ ܐܬܚܢܝ ܦܣܘܩܐ ܕ13، ܦܪܩ ܠܢ ܡܢ ܦܣܘܩܐ ܕ12، ܒܐܬܚ ܝܠܘܦ̈ܐ ܦܣܘܩܐ ܕ13 ܕܝܠܗ ܢܬܪܐ ܘܣܘܪܓܕܐ ܕܒܪܬܢܝܐ. ܦܣܘܩܐ 13، ܡܢ ܝܘܠܦܢܐ ܕܣܗܡܐ ܬܪܝܢܐ، ܣܘܪܓܕܐ ܕܒܪܬܢܝܐ. ܣܘܪܓܕܐ ܕܒܪܬܢܝܐ. ܝܥܢܝ ܐܝܟ ܕܐܡܪܚ ܒܥܪܒܝ الجدول الدوري. ܣܗܡܐ ܩܕܡܝܐ ܡܢܗ ܒܫܩܠܚ، ܣܗܡܐ ܩܕܡܝܐ ܡܘ ܝܠܗ ܝܠܘܦ̈ܐ؟ ܕܝܠܗ ܢܬܪܐ. زين، ܒܐܬܚܢܝ ܐܝܟ ܡܝܕܥܬܐ ܡܘ ܝܠܗ ܢܬܪܐ؟ ܢܬܪܐ ܓܘܫܡܐ ܒܘܫ ܙܥܘܪܐ، ܓܘܫܡܐ ܒܘܫ ܙܥܘܪܐ ܕܬܪܨܝ، ܬܪܨܝ ܡܢܗ ܐܣܛܘܟܣܐ. ܐܝܐ ܐܝܟ ܕܝܡܘܬܐ ܕܡܝܕܥܬܐ ܘܓܘܫܡܐ ܒܙܥܘܪܐ ܬܪܨܝ ܡܢܗ ܐܣܛܘܟܣ̈ܐ. ܘܡܘ ܝܥܒܕ؟ ܘܢܛܪ ܥܠ ܕܝܠܝܬܐ ܕܐܣܛܘܟܣ̈ܐ. ܝܠܘܦ̈ܐ، ܐܝܐ ܩܕ ܝܕܥܬ ܐܝܟ ܡܝܕܥܬܐ ܕܢܬܪܐ، ܢܬܪܐ ܡܘ ܝܠܗ؟ ܓܘܫܡܐ ܒܙܥܘܪܐ. ܬܪܨ ܡܢܗ ܐܣܛܘܟܣܐ ܘܢܛܪ ܥܠ ܕܝܠܝܬܐ ܕܐܗܐ ܐܣܛܘܟܣܐ. ܝܠܘܦ̈ܐ، ܐܝܟ ܕܐܡܝܪܢ، ܕܐ ܒܬ ܚܙܢ ܚܒܝܫܬܐ ܕܢܬܪܐ. ܝܥܢܝ ܐܝܟ ܕܐܡܝܪܢ ܢܬܪܐ ܪܒܐ ܙܥܘܪܐ ܗܝ ܡܬܪܨܝ، ܡܘ ܝܡ ܬܪܨܝ ܠܗ؟ ܡܬܪܨܝ ܠܢ ܐܣܛܘܟܣ̈ܐ. ܟܡܐ ܕܝܠܗ ܙܥܘܪܐ ܢܬܪܐ، ܒܣ ܐܝܬ ܠܗ ܚܒܝܫܬܐ ܚܒܫܝ ܥܠ ܓܘܫܡܐ ܐܚܪܢܐ ܡܘ ܝܠܗ. ܕܐ ܒܬ ܝܠܘܦ̈ܐ، ܚܒܝܫܬܐ ܕܢܬܪܐ. ܚܒܝܫܬܐ ܕܢܬܪܐ. ܟܡܐ ܕܝܠܗ ܐܝܟ ܕܐܡܝܪܢ ܝܠܘܦ̈ܐ، ܢܬܪܐ ܙܥܘܪܐ ܗܝ ܚܒܫܝ ܥܠ ܓܘܫܡܐ ܒܙܥܘܪܐ. ܝܥܢܝ ܢܬܪܐ ܙܥܘܪܐ ܝܠܗ، ܐܘܦ ܐܢܝ ܐܝܬ ܠܗ ܚܒܝܫܬܐ ܚܒܫܝ ܥܠ ܓܘܫܡܐ. ܡܢܗ. ܟܡܐ ܕܝܠܗ ܙܥܘܪܐ، ܡܨܚ ܥܒܕܚ ܠܗ ܫܘܐܠܐ ܠܐܟܐ. ܡܢ ܡܐ، ܫܘܐܠܐ، ܡܢ ܡܐ ܬܪܨܝ ܢܬܪܐ؟ ܐܘ ܡܐ ܝܠܗ، ܐܝܟ ܦܚܐ، ܐܝܒܢ ܥܒܕܚ ܠܗ ܫܘܐܠܐ، ܡܐ ܝܠܗ ܚܒܝܫܬܐ ܕܢܬܪܐ ܐܘ ܬܪܨܝ ܢܬܪܐ ܡܢ ܓܘܫܡܘܢܐ ܒܙܥܘܪܐ، ܦܘܢܝܐ. ܐܝܘܐ ܫܘܐܠܐ ܐܡܝܪܐ، ܬܪܨܝ ܢܬܪܐ ܡܢ ܓܘܫܡܐ ܒܘܫ ܙܥܘܪܐ ܝܠܗ ܚܕ. ܝܠܘܦ̈ܐ، ܕܝܠܗ ܚܕ ܦܪܘܛܘܢ، ܬܪܝ ܢܝܘܬܪܘܢ، ܬܠܬܐ ܐܠܟܬܪܘܢ. ܐܢܐ ܝܠܘܦ̈ܐ ܚܒܝܫܬܐ ܐܝܟ ܕܐܡܪܚ ܢܝ ܝܢ ܬܪܨܬܐ ܕܢܬܪܐ، ܬܪܨܝ ܡܢ ܬܠܬܐ، ܐܝܟ ܕܐܡܪܚ ܢܝ ܓܘܫܡܐ ܒܙܥܘܪܐ، ܕܝܠܗ ܦܪܘܛܘܢܐ ܘܢܝܘܬܪܘܢܐ ܘܐܠܟܬܪܘܢܐ. ܘܦܚܡܘܬܐ ܕܥܓܪܐ ܫܪܫܝܐ، ܐܢ ܐܬܚ ܚܙܚ ܢܝ، ܦܚܡܘܝܬܐ ܕܐܢܐ ܕܥܓܪܐ ܫܪܫܝܐ، ܐܢ ܐܬܚ ܐܡܪܚ ܢܝ ܕܐܢܝ ܒܘܫ ܪܒܐ ܝܠܗ، ܦܚܠܬܐ ܝܠܘܦ̈ܐ، ܗܪ ܒܬ ܟܡܠܚ ܕܐܠܗ ܚܘܚ موضوع ܕܝܗ، ܚܪܬܐ ܒܬ ܡܕܝܐ، ܒܣ ܐܢܢܩܝܬܐ ܝܠܗ ܩܕ ܝܕܥܬ، ܐܝܟ ܕܐܡܪܚ ܚܒܝܫܬܐ ܕܢܬܪܐ ܡܘ ܝܠܗ؟ ܦܪܘܛܘܢܐ ܘܢܝܘܬܪܘܢܐ ܘܐܠܟܬܪܘܢܐ. ܕܐܗܐ ܒܬ ܚܢܝ ܡܢܘ̈ܬܐ ܕܡܘܕܝ؟ ܡܢܘ̈ܬܐ ܕܢܬܪܐ. ܚܙܝ ܝܠܘܦ̈ܐ، ܐܟܐ ܐܝܬܠܘܟ ܐܣܟܝܡܐ ܐܘ ܨܘܪܬܐ ܕܬܪܝ، ܝܠܗ ܒܡܢܐ ܠܘܟ ܓܘ ܦܬܐ 225، ܡܢܘ̈ܬܐ ܕܢܬܪܐ ܝܠܗ ܐܟܐ ܪܘܫܡܐ ܪܣܝܡܐ ܠܢ ܘܡܘܚܝܐ. ܚܙܝ، ܐܢ ܐܬܚ ܚܙܚ ܢܝ، ܐܘܦ ܓܘ ܕܐܡܪܚ ܝܘܠܦܢܐ ܕܩܢܛܪܘܢ، ܕܐܝܐ ܗܘܐ ܚܒܫܐ ܥܠ ܚܒܝܫܬܐ ܓܘ ܡܨܥܐ ܕܚܒܝܫܬܐ. ܝܠܘܦ̈ܐ، ܚܒܝܫܬܐ ܕܝܗ، ܐܬܚ ܚܙܚ ܢܝ. ܓܘ ܩܢܛܪܘܢ ܕܢܬܪܐ، ܐܝܐ ܡܘ ܝܐܡܪܚ ܠܗ؟ ܝܐܡܪܚ ܠܗ ܓܪܘܡܐ. ܐܝܐ ܡܘ ܝܠܗ؟ ܝܠܗ ܓܪܘܡܐ. ܕܐܗܐ ܒܬ ܓܪܘܡܐ ܓܘ ܝܘܠܦܢܐ ܦܝܙܝܐ ܝܠܗ ܦܢܝܬܐ ܓܘ ܩܢܛܪܘܢ ܕܢܬܪܐ، ܘܝܠܗ ܡܨܚ ܐܡܪܚ ܢܝ ܦܢܝܬܐ ܚܣܬܐ، ܝܥܢܝ ܝܠܗ ܡܪܐ ܚܨܘܬܐ ܝܠܗ ܓܘ ܩܢܛܪܘܢ ܕܢܬܪܐ، ܘܝܠܗ ܦܢܝܬܐ، ܐܝܟ ܕܐܡܪܚ ܐܚܢܝ، ܚܘܣܛܐ. ܘܚܘܫܐ ܥܠ ܚܕ ܦܪܘܛܘܢܐ ܘܬܪܝ ܢܝܘܬܪܘܢܐ. ܐܝܐ ܐܝܟ ܕܐܡܝܪܢ ܚܒܝܫܬܐ ܕܝܠܗ ܓܘ ܪܘܡܐ، ܓܘ ܝܘܠܦܢܐ ܦܝܙܝܐ، ܝܠܗ ܦܢܝܬܐ ܓܘ ܩܢܛܪܘܢ ܕܢܬܪܐ ܘܝܠܗ ܦܢܝܬܐ ܚܨܬܐ، ܘܚܘܫܐ ܥܠ ܚܕ ܦܪܘܛܘܢܐ ܘܢܝܘܬܪܘܢܐ. ܕܐ ܒܬ ܡܐ ܝܠܗ ܐܢ ܚܒܝܫܬܐ ܕܐܡܝܪܢ ܦܪܘܛܘܢܐ ܘܢܝܘܬܪܘܢܐ؟ ܕܐ ܒܬ ܐܚܢܝ ܦܪܘܛܘܢܐ. ܐܝܟ ܡܝܕܥܬܐ ܦܪܘܛܘܢܐ. ܦܪܘܛܘܢܐ ܝܠܗܝ ܓܘܫܡܢ̈ܐ، ܝܠܗܝ ܓܘܫܡܢ̈ܐ ܐܘ ܓܘܝܐ ܕܓܪܘܡܐ، ܘܝܠܗܝ ܡܪ ܫܚܘܢܬܐ ܣܝܘܡܬܐ. ܝܠܘܦ̈ܐ، ܝܥܢܝ ܐܝܬܠܗܝ ܫܚܘܢܬܐ، ܐܘ ܫܚܘܢܬܐ ܟܗܪܒܐܝܬܐ ܣܝܘܡܬܐ. ܝܠܗܝ ܓܘܫܡܢ̈ܐ ܕܐܝܬܠܗܝ، ܡܦܚܠܬܐ، ܝܠܗܝ ܓܘܫܡܢ̈ܐ ܕܢܦܠܝ ܓܘ ܓܪܘܡܐ ܕܢܬܪܐ، ܘܝܠܗܝ ܡܪ ܫܚܘܢܬܐ، ܡܘ ܫܚܘܢܬܐ؟ ܘܫܚܘܢܬܐ ܣܝܘܡܬܐ. ܐܝܟܐ ܢܦܠܝ؟ ܡܨܚ ܐܡܪܚ ܐܚܢܝ، ܝܡܪܚ ܐܚܢܝ ܝܠܗܝ ܓܘܝܐ، ܕܝܢ ܐܬܚ ܐܡܪܚ ܐܚܢܝ ܦܪܘܛܘܢܐ ܐܝܟܐ ܢܦܠܝ؟ ܒܐܡܪܬ ܓܘܝܐ ܕܓܪܘܡܐ. ܝܠܗܝ ܓܘܝܐ ܕܓܪܘܡܐ. ܡܘ ܐܚܪܢܐ ܢܦܠ ܓܘܝܐ ܕܓܪܘܡܐ؟ ܝܠܘܦ̈ܐ، ܐܘܦ ܢܝܘܬܪܘܢܐ. ܕܐ ܒܬ ܢܝܘܬܪܘܢܐ. ܝܠܗܝ، ܐܢܝ ܡܘ ܝܠܗܝ ܝܠܘܦ̈ܐ؟ ܝܠܗܝ ܓܘܫܡܢ̈ܐ ܓܘܝܐ ܕܓܪܘܡܐ، ܘܠܐܟܐ ܠܝܬܠܗܝ، ܡܘ ܒܐܡܪܬ؟ ܘܠܝܬܠܗܝ ܫܚܘܢܬܐ ܟܗܪܒܐܝܬܐ. ܐܟܐ ܬܡܡܚ ܐܗܐ ܕܪܫܐ، ܡܟܡܠܢ ܦܚܠܬܐ ܝܠܗ ܕܪܫܐ ܕܝܠܗ ܒܐܬܝܐ، ܡܬܡܡܢܘܟܘܢ ܒܝܬ ܓܪܘܡܐ ܘܚܒܝܫܬܐ ܕܢܬܪܐ.